YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကြာတည်နိုင်ကြောင်းအတိပေးအပ်ပါရခင်ဗျာ စင်းစားတော့ဒီလောကကိုတော်တော်စိတ်ပြက်တယ်
ဆက်လုပ်ချင်တဲ့စိတ်ငါမှလုံးဝမရှိတော့တာ။အဲ့ငါကိုယ်တည်းကြိုးပြောထားမယ်။ခါကြရင်ရှူတရဖုန်းဆက်လိုက်မယ်။နော်။ငါ့ကိုပြန်ခေါ်လိုက်မယ်။ပြောလိုက်။လာလည်းမခေါ်နဲ့အဲ့ဒီကားကိုလည်းငါဆက်မြိုက်ဘူး။ရိုက်လက်စာကကုန်ကြစိတ်ကိုငါအကုန်ပြန်ရောင်းမယ်လို့ပြောလိုက်။ပြောလိုက်ထားမင်းနဲ့။ဟဲ့။เนี่ยโบรีบ้าอ่ะช่างไม่ပြောเนาะงาပြောแต่ไดแม้ပြောบาเนี่ยแหละไอ้หลุลุเป็ดขึ้นมั้ยตะคู่ๆแล้วเปลี่ยนပြောอ่ะมาบ่บ่าวตะคู่เปลี่ยนပြောจริงได้อ่ะดินี่งาไส้กูตีเหยซะเนี่ยงาပြောแต่ไดแม้ပြောลงว่าช่างมาปีเนี่ยนี่ดิชาซินซ่าเนาะโหตะคาผิดลงอ่ะเลยนี่ดิโลเป็ดပြောไปล่ะหึโหตะคาโหตะคาดิตะคาตีจ๋าเลยอ่ะตีจ๋าเลยถ้ามาเมียฮัลโหลတော့ကမင်းသိမိသွားပြီ။ဟာမင်းကလေစပေးလေးရတွေ့ပြီ။တောင်းမိချင်မယ်ကွာမသိပဲနေလားကွာ။ငါမင်းကျင်တော့လောဘလို့ပါကွာ။ဟိုဒါနဲ့မင်းမေကရုပ်ရှင်လောဘနဲ့ဘာဖြစ်လို့နားနေလဲ။အေးနေပြောစီလိုက်။ဟိုတလောက်ကားရဲ့ဒီလက်မလဲအရိုက်နေရတဲ့ဟာ။ဘာဖြစ်လို့နားလိုက်တာလဲ။အဲ့တော့ငါလည်းမသိပါဘူးကွာ။မင်းကမဟုတ်သေးဘူးကွာ။မင်းတရားလုံးရှိနေရတော့ငါတို့ကဒီလိုဂျာနေရရေးမှသိရတယ်ဆိုတာမဟုတ်သေးဘူးလား။ဟုတ်သားပဲနင်ကပြောသားမှာဟိုငါတို့တအင်းလုံးကဆိုရင်လေနင်မေရမ်းရမ်းကြိုက်ကြတာမေမေတို့တော်တော်လို့ဆိုရင်လေနင်မေကားလေးမလွတ်တမ်းပဲအခုလိုနာမည်ကြီးရဲ့နဲ့ရုပ်ရည်နားလိုက်တယ်ဆိုတော့လေအနိုင်ပိုင်းချင်းတမျိုးပဲကွာမင်းမေကအဲ့လိုလွတ်လိုက်တာမလားမင်းတို့ကပြောတော့ငါဘာမှမသိဘူးကွာငါသိတာတော့ကွာငါမေကအမှုပညာလောကမှာနာမည်ကြီးမင်းသမီးတက်လက်အခုချိန်အထိကိုနာမည်တစ်လုံးနဲ့ရက်တည်လာခဲ့တာကွာငါမေရုပ်ရှင်နဲ့ရိုက်နေတော့လေငါဘာမှမေးခဲ့တယ်လို့အခုငါမေနားတော့မယ်ဆိုလို့ရှိရင်ငါဘက်ကခုံးညှိလိုက်ရမှရှိတာပါတကယ်ဆိုလို့ရှိရင်ကွာအမေကငါနားသိချင်တာကြာပြီကွာအမေလည်းအရင်ပင်ပန်းလာပြီလူတွေကြားထဲမှာကွာငိုကရီရပြေးရလျှောက်အရင်ကိုပင်ပန်းတာငါသိရအဲ့ဒါပဲရှိတယ်နော်ဒီတက်ပူပြီးတော့ငါဘာမှလည်းမသိဘူးဘာမှလည်းမရှိမှတက်ဟုတ်ပြီလားโอเคเราจะจุดที่เวลาออกไปนะเฮ้ยเนี่ยมาแล้วเฮ้ยซื้อทั้งหมดลูกจ๋าล่ะทุกข์มาเว้ยเฮ้ยนี่เยอะเอาดิล่ะซื้อตั้งแล้วนี่เดี๋ยวจะลงไม่ต้องไว้ดิลงไม่ต้องไว้เออนี่จ้ะกูโดนกันโดนไม่ต้องมาเจ้าเออนี่อ่ะอะคุเจเจเนี่ยตีတော့မလားမသိပါဘူးเฮ้ยกูเจเจเนาะမตีနိုင်မအောင်ယူစနာရေးตีလို့လည်းမဖြစ်သေးပါဘူးမနေ့ကတော့ตွေးတို့လို့ตွေးကြစီตောက်ရတယ်จริงတက်ဒီနေ့ตွေးကြနေလို့ตွေးရတော့စီတွေပြန်ตောက်ရတယ်နေ့ဟာလည်းမဟုတ်သေးပါဘူးเอ้ตက်ตายမตက်ตาပါဘူးตက်ตายตาကိုขอได้มั้ยคะตาတော့မขอได้လीဒီညလည်းตาတော့မขอနေตาအလုပ်တွေလုပ်နေတာတော့じゃငါအကြောင်းကြာရင်စိတ်မချမ်းမသာဖြစ်နေပါအောင်မေเอ้ตาကိုအဲ့လောက်ချက်တယ်ဆိုရင်ကိုယ်စိတ်ကိုကိုလျှော့เนาะကိုယ်တော့ကြာကိုစိတ်တိုင်းကြာဆုံးဖြတ်ပြီပဲဒီမှာရုပ်ရှင်တွေရလို့လေနောက်ကြောင်းပြန်ကြည့်မနေတော့တယုတ်ဆောင်တာတွေဟဲ့အင်းမေတော့အဲ့ဒီရုပ်ရှင်အကြောင်းငါ့ကိုရောင်လို့တော့မဟုတ်နဲ့ငါဒီတစ်ခါတကယ်စိတ်ပြတ်လို့ပြောတာနော်လုံးဝမပြောနဲ့ကြားကမကြားကြတာအေးပါမပြောမကြားကြင်ဆိုမပြောနော်ဒေါသတော့မထွက်နဲ့နော်ပွေးတွေတိုးလာအောင်လဲနေနားလိုက်တော့နားလိုက်ဟဲ့နေပါဟဲ့အော်ဟဲ့ကားကုန်းစိတ်ပြီးရောဟဲ့ဒီကောင်းပြီလို့ပြောလိုက်ဒါမဲ့စိတ်မကြည်လို့အိတ်နေတယ်ကွာကျွန်တော်ကစကားပြောချင်းကျွန်တော်ကစကားပြောချင်းမလားအေးပါသိပါလေနာနာနာဘာမှမပြောနဲ့ဘာမှမစိတ်ပါနဲ့နော်နေပါနေလက်နေဘလို့ပြောနေတယ်မလေးအေးနားတယ်လေအော်ညတချို့မတူဒုက္ခပဲနေတို့နေနိုင်ငံเจ้าမှာအလုပ်လုပ်ဘလို့လုပ်ကြလဲဘာလို့လဲ?ဘာလို့လဲ?ဟုတ်ပါတော့။အော်ကျမပါ။ဒီလက်ပါကခင်ဗျားလက်မှတ်။အော်ဟုတ်ပါရဲ့ကျမလက်မှတ်ပါ။ခင်ဗျားကြောင်းနေတဲ့ဆေးကမှားနေတယ်။အော်မမှားပါဘူးဘာလို့မှားမှာလဲ။ဟာဝယ်လို့ဆိုတော့မှားနေပါတော့ပြောခင်ဗျားဘာလို့စွန့်နေလဲ။ဒီမှာခင်ဗျားကြောင်းတာဘုံမဟုတ်ဘူး။ခရီးပြောတာပြည်စီလည်းကြောင်းတာဘုံနားတယ်လား။ဟုတ်လို့ဟုတ်ပါရဲ့လို့ပြောနေရအချုပ်စည်းလာဝဲသူလို့ဆိုပြီးစလုံးပေါင်းတော့တရားပေါင်းလို့ကြာမှာအဲ့ဒါလို့ခင်ဗျားတရားရှင်းပြပါဦးဩရှင်းမပြနိုင်ပါဘူးကျင်တဲ့ဝဲမကျင်တဲ့မဝဲနဲ့ပေါ့ရှင်ဒီမှာကျင်တဲ့တာမကျင်တဲ့တာထားလိုက်ဦ
จ้าเวคายไล่ตาเลเปตันสวยสีจ้าเค้าเนี่ยมาพี่ยาวไล่ตาแล้วเสร็จสวยสีจ้าไอ้นี่กูมาพี่ก็ต่อมอีไอ้เนี่ยผิดเนี่ยเค้าเนี่ยน้าเลยอ่ะจ้าเค้าเนี่ยเอาจุลาไปตะติไปอ่ะเค้าเนี่ยก็ไม่จริงแน่ปูสุดเตย่ามาซวยเลยอ่ะน้าเลยล่ะมาเอาเตย่าซวยอ่ะเสียบ่มุโลจ้ะเสียบ่มั้ยดูนายเรากูตาวงฉิโลเค้าเนี่ยก็ลาไปตะติไปอ่ะกันจ้า ตัวน้องสาวจม้าไปดำมามาเองจม้าดีเส้นสายมันไม่ดีจ้ะวะโอ้ตัวน่ะแหละกูมาเอาซ่อมไว้นะสรอกกูก็ผิดตัวอย่างอ่ะเฮ้น้องสวยนี่กูก็ไม่ผิดเสียหรอกซี้มาไม่ไปอย่างไม่ดีทาไปอย่างเนาะโอเคๆๆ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 ๆ
怎么那么呀？你们看啊。你们看。给吧。好。这老婆比我。结婚了，结婚了，不挂。你们早来，俺那个表大妹，俺那些人生气吧来了。你再不开眼，吃你的包呢？俺都一个姑娘家子，哎，好挂啊！上班。嘿，俺这都尽量留留的，嘛，等眼睛什么大了，心里好少呢啊嘞。哎，你那天天把俺这拿不进，俺这等眼睛好挂了。哎，而且我那啥都没留，你让你白他管了。你用新疆话啊，白沙都亚比罗马大嘞，是里巴里的大路亚的，这是别路巴路哈。哦，哎，阿叔罗先生，你别在罗先生，我们妈嘞，俺都等眼睛阿龙帮你哦，你这这是别路开的没 ？OK。快点，快点，等一下，我到哪玩去？到那见到西的。去哪玩去？阿美利卡，阿美利卡么啦？你把我搞到大爷，你们看吧。哦，是 ，sorry 的，马瓦路。哦，咱呢，迪亚露娜。迪亚露娜，怎么来的？怎么到的？啊，到的。怎么等人家先叫大家先？哎对，怎么等人家叫 BBQ 菜饼呢？家话那边，叫他来备路线，到底得洗吧这样。哈哈，这是吧，大哥。OK 啊。马上呀，老太，东岳老师用代表路线。这么讲呀？嗯。你们看，这老混皮吗？搞嘛呗，搞嘛呗！走你个，走你个，好嘛！哥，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 你们看，这我得注意点了，哦，你们看，怎么了？今晚谁拿不完的？哦，
你这个啊，就那得给人谁干的？就那俩拦着路过来。哦，那时候你们看我帮你。高伟，你们看。 我不如就是送他了，他带伞我都听不了。他们过来带伞我跑了，带伞那么多，怕你过得来？为啥？为啥？ 你没看嘞？当年搞嘛哩，钱呢？嗯，搞那个钱呢啊，钱都给别多少？嗯，阿弟阿妹把工你不要了，不要。阿弟，嗯，我哩，我打都那我妹妹阿妹阿松背对钱不要，我阿妹妹阿来都那对钱不对钱，妹妹三老阿打对钱了，阿叔。把别人老留你阿来打耶。 古城嘛，大妹妹啊，都生的都看啥子牌的兄弟哩。对那帮伢子真的拿给的，努比伢老家一样的，兄弟也出不出了，对他没负担。打扰哪里吧嘞？阿尼，阿叔，他爬楼了嘛嘞？嗯，请看哪里上？阿弟咪啊，打扰了过年的哩，出你来啥子？打水果，大妹妹水果，阿弟咪对。今年。 哎，大妹妹也请你吃不要，俺弟阿妹也请我来到朋友家去，好不啦？啊，OK，好的。阿叔，阿弟，我这不忙。这不忙，有他嘛不？都别胡乱的哩。我打，俺弟阿妹不要干，妈妈不买表给嘛，大熊不表现的呢。俺弟阿妹，哎呦，睡觉，老忘皮子呀，喏。睡觉。啊。 你结束了，人生。我不玩嘛，你看表弟。那就有点贵。你们看不玩嘛？你真要家里要出钱，你不要一直看。看完了看不玩。不要，我这样子你们看不清楚。我那么贵。 你们看，你们说的。你们看，哎，他们说的。我的。你们看，我，给他们讲的比较多。你们看，这边都还蛮好的。过年你们看，啊，前年这瓜菜哦，你们看收益。 你奶奶也讲讲的多，你们看你跟讲的也蛮好的，你们看所以，那是不行。你们看我包的裤嘛，胸肌这么细的多，我们看见的。嗯，我好，你们看够不胸的，你们看没胸啊，好看。 你们看，那是不行的。目前的沙标，你们看的收益，也没有进步的，没别来。我这边来说，我没有好的。
แม่ไหนมาเนี่ยตึกเปล่าไล่ไว้ล่ะนะซ้ํามาซ้ํามาไผ่ซ้ํามาไผ่ซ้ํามาเนี่ยโหดิงาတို့เมียเสียชีโลเนี่ยเบนามานี่งาတို့อ่ะดิกုံมณีมาเอ็งมาอแย่ดุดุชีเนี่ยดิเบ้เฉิงอ่ะเนี่ยနိုင်ငံจอยุศิณมินทมีอเกเดมีดอยุศนะเยตาโหดอกเตอร์ตอกาเนี่ยโหมาเนี่ยฉิตุยဖြစ်သွားတယ်จอดันပါတယ်နင်တို့อ่ะงาตุเนี่ยฉิตุဖြစ်တာဟောမတောက်ရဟင်ဟဲ့ဟဲ့ဟဲ့ဟောမတောက်လို့မဟုတ်ဘူးဟဲ့ထ
တဲ့ကိစ္စကိုနင်တို့ဖယ်သိပါမလဲ။မဲကိုကြောင့်လည်းကိုပေါ့။အမလေးဟဲ့တီးကျင်ပါဆိုပါလေ။ဒီ ID ခက်နေတယ်မသိလား။ဟိုဘေးချင်းဘေးနေရာမှာဒေါက်တာတော့ကနေချစ်သူဖြစ်သွားတယ်။ကြေပြောစမ်းပါဟဲ့။မင်းမြပြောစမ်းပါတီးကျင်ပါဆိုမှာ။ငါနဲ့ကိုကိုနဲ့ချစ်သူဖြစ်တာ။နည်းနည်းလေးရရှိဖို့ကောင်းတယ်။မကဟိုနိုင်ငံကျော်ရုပ်ရှင်မင်းသမီးဒေါဥစနာနေတွေ့ပြီးွားပြီပေါ့နေမို့လို့နေလာရတယ်ငါတို့ကလည်းဖွင့်မယ်ပြောပဲနေနေတော့ထင်တယ်လို့ငါမတွေ့ရသေးဘူးလားဟမ်တွေ့ဖို့ချိန်လာတော့နှစ်ခါရှိပြီနှစ်ခါလုံးအเจ้าမင်းတို့ကြောင့်ပြတ်သွားတာဟမ်ဟိုဘာလို့ပြတ်သွားတာလဲဘာလို့လဲတော့ငါကိုယ်မမီးကြည့်ဘူးကိုယ်အားနာတယ်ဟိုနေရလဲအားလာစရာလားမီးကြည့်ရမှာပေါ့ကိုငါ့ကိုတမျိုးထင်မှာဆိုရဟာအခုလေလေနည်းနည်းကြာလို့ရှိရင်တော်ရစနဲ့တွေကိုချိန်ထားပြန်ပြီဟဲ့တကယ်ဟုတ်ဆေးရမှာပါခက်ခဲရှိလို့လေမမဟုတ်မြေမခအောင်စကားပြောဘူးကို့မှာခက်ခဲရှိဘူးလားခက်ခဲရှိရဆိုတော့မြေမခအောင်ကိုတောင်းမှကျေပါလေဒီနေ့လည်းကို့မိမိနဲ့မြေမခအောင်ပြေးတွေ့လို့မဖြစ်တော့ဘူးကိုပြောဖို့မလား sorry ပါမြေမခရေဒီလေကိုမမေကစိတ်မကြည်ဘူးဖြစ်နေတော့ပါကိုကလေဟိုကိုမမေရုပ်တရက်အံ့ဩသွားစေတာပါဒါမှကွာခုလိုမျိုးစိတ်မကြည်တဲ့အချိန်မှာပြေးတွေးလိုက်မယ်ဆိုလို့ရှိရင်မလိုလားတဲ့ပြဿနာဖြစ်မှာဆိုလို့ပါဟောအဲ့ဒါကြောင့်လေရင်းမခနဲ့ဒီမျိုးပြေးမတွေးခဲ့တာပါနော်ဒါမှလည်းဆို၃ချိန်ရှိနေပြီတော့အမောလေကိုမမေကကိုနဲ့မြင်မခအောင်ဘယ်လိုလဲနဲ့သဘောတူပါမလဲမအေးရလေနိုင်ငံကျော်ရုပ်ရှင်မင်းသမီးကြီးတားလေဆရာဝန်နုနုနေနေလေးဆိုတော့ဟုတ်မဟုတ်ပါဘူးမခါရဲ့အဲ့လိုမျိုးမဟုတ်ပါဘူးကွာဟိုကုမမေကကိုဘာမှလည်းမပြောသေးတော့ပြဘာမှလည်းမဆုံးဖြတ်ရသေးတော့တားတကယ်ပြောတော့ကိုပြောတော့ရှုံးပါကွာနော်ညီမခအရှမ်းဝမ်းနေရပဲကွာကုမမေနဲ့ပြေးတွေ့မယ်ဆိုတာအချမ်းတို့ကမတို့ကိုကြံပြတ်သွားတာလေပဲအဲ့လိုဖြစ်တိုင်းညမခါရှမ်းအားငယ်ရသိလားညမခါရေတောင်းပါမှာလေကွာနောက်ခါကြလို့ရှိရင်အဲ့လိုမဖြစ်စေရဘူးကိုကတိပေးတယ်နော်ကိုဟာကိုမမေနဲ့မြေမခအောင်ပြေးတွေ့မယ်လို့ပြောတဲ့နေ့မှာမြေမခလေးရှင်နေကုန်တော့အိမ်လို့အောင်မပြောသေးလားဒါကငါ့မောင်ရဲ့အနာဂတ်တက်ပဲဆိုပြီးတော့မြေမ
jin ni khong lai ya la. Ko le mye ma kha song ni khe bon a. Taip pi lo mya sai ku ya san ni la ye. Ma ho bon mye ma kha ye. Ma ho bon wa. Da sai ku ya san ma ho bon. Ko ro ni ya ka แต่บ่ได้เอาเยื้อองค์จริงๆคันซ้าไปแล้วเช็คแค่จ๋าแล้วป่ะไอ้อ่ออ่ําน่ะมาเว้ยเนี่ยมาเข้าใส่ช้างทองเกลือเลยอ่ะกูอ่ะนี่มาเข้าเอาเฉยไหนเนี่ยได้มาเนี่ยใส่ช้างทองเลยจ้ะ นี่มะค่ะนี่กูตอกาตู้เมนเนี่ยเป้ด้วยมั้ยลูกเปล่าเนี่ยต้องจริงสิพี่ไอ้นี่ต้องจริงแล้วอ่ะอาจารย์ตะคู่ไม่เอาตะคู่ปอลาไปเป็ดเนี่ยนี่หนูหาโยมมาโยเลยล่ะโหงาเถิ่นเนาะนี่ใส่ช้างตาเนี่ยกูตอกานี่ตึ่งเนี่ยๆล่ะหาเนี่ยแหละกูตอกาเอาหลุนมาหมดอ่ะฮะตู้มาเนี่ยจะพูดชื่อหลุนมาบ่ฮะนี่มะค่ะนี่ตันเตียผิดนี่ล่ะกูตอกาเอาล่ะตู้เมนล่ะไม่เอาซะแล้ว นี่ง่าใส่ดอมซูเนาะตู้เมย์สุราเลยเด็กๆเจมินเนี่ยตู้ตาเลยเสี่ยวเหวินสุรอ้าวเจ้าหลบไปฮะง่าก็ไปใส่เจนเนี่ยใส่เนี่ยง่าอัตตาจีเนี่ยตะเกยเนาะกูไหนง่าเนี่ยตุ้ยส่งแกบ่วะอะเต็ดตะจิเฉยชินตะปูบ่มาไม่ผิดแกอ่ะ ပါတင်းဒီမှာပါစကားပြောမယ်ခင်ဟေးလိုက်တာဟေးဖြည်းဖြည်းပြောစမ်းပါနင်ကလည်းမလဲငါနေ့စကားကြတော့တွေးတော့တိုးလာနေတည်ရလားအားစကားပါမှန်းလို့လေတားမှာချစ်သူရှိတယ်ကောင်မလေးနာမည်ကမြင်မခတ်တော်စမ်းပါဟေးငါ့ကိုအဲ့ဒီအကြောင်းမပြောနဲ့ဟမ်ငါတားကိုအဲ့ဒီလိုတန်းစားမင်းနဲ့ငါသဘောတူစရာလားဟမ်ရာရာဆဆပညာတက်ကလေးပါဟေးကိုချိတော့ကိုရက်ပြီးရိုးသားသားနဲ့ကျိုးသားသားလှုပ်လှုပ်နေတာတော်တော်တော်
อาผู้ใหญ่โจยทายฮู้แล้วสุดเลยตาของนี่กูได้ไม่มาด้วยไหนมึงสุดเลยจำเพี้ยวไหนดิบ้าหรือเปล่าด่านนี้แล้วขันอะไรกี่สัปนี่อันนี้เพี้ยวท่านไม่ใส่นี่ดอตาเนี่ยมันส่งเช่าบ้านในชุดอะไรงาเพี้ยวเราตีชานาทตาไปกูเลยเทสินสาวตาตั้งเงินน่ะสามหกดอกเสียเอาไว้ลูกเดียวอีพี่เลยน่าจะพูดตรงๆนะกูฮะเอ๊ตัวเทียมไซไม่ไหนงาลูกกูมึงหนึ่งเลยอยู่ตัวตาขึ้นเปลี่ยวแล้วเรางาลูกตุ๊บกับมึงเสียใจอุ้ยขาพี่ใดนี่บ้าพี่ตัวไหนบ้าพี่ป่ะไอเราเขามึงมาใช้มาเลยฮะโอ้ทีละลูกตาเล็กจริงนะตัวอ๋อนี่จะเข้าลงดอกด้วยจีไรป่ะฮะพี่เราบังงาลูกเสบียงเสียใจแล้วผมรู้ละตบไปนี่อันนี้สีจะไหนอยู่อ่ะนี่มีมาขับเปียวอะไรหรอวะพาเพื่อนเหรอพาเพื่อนสิโรอันนี้ไม่จะพูดอะไรนี่มาขับเนี่ยพูดไม่ได้บีบีบุตรชอบบีบีตะไคร่ตะไคร่เปล่าโอ้มีมาขับคานว่าเลยอาจารย์ครูจะเก็บของมาแล้วนี่มาใครที่จะจะรู้ชื่อมูรุดาวิมูนายแทนเลยจะรู้ชื่อมานี่มาใครแล้วเดี๋ยวซวยไปกูไม่มีชื่อชอบขอป่ะโอ้โอ้ตะไคร่เปล่าเนาะตะไคร่เปล่าโอ้มีมาใครโอ้มันจะคานว่าเลยเพียงรู้ชื่อนี่มาขายังขายตามาเนาะที่จะขายสมรู้ชื่อนี่มาขายคนออกมาพอนี่มาไงทีนี้ก็จะรู้สิเลยไม่รู้อาจารย์มีอะไรมาอึดมันเพชรเสียเนาะ
Ini macam lu sih, kau ni macam kau lapuk meh. Kamu tu apa sih ya, no? Ni macam kau tak bida so, saya tak ingin pernah ni. Kau tak kau mesti cakap aku. Kau ada nak bida? Kau? Kau macam ni anak yang jangan bida minyak so, kau macam ni orang yang kau tak bawa ni. Iya. Minta minyak dia orang tu, kau belum tahu macam mana. Apa lo? Kau ni mesti macam mana? ยังที่ที่ยังอยู่เนี่ยป่ะแค่ตอนจุดต่างหายส่วนเลยแล้วก็เลิกจ้าไปอ๋อตั้มยาป่วยอะไรเนี่ยฉันก็มาเลิกหลานเลิกจ้าส่วนฉันก็ยังจ้าจ้าไปตั้มยาแต่ก็นั่นสักที่ชีวะเนี่ยดิโอ้ตั้มยาเลยป้าตู้ไม่รู้จะไปทำอะไรเพราะเราไม่มีที่ทำไปป่ะพี่ที่สุดอ่ะตั้มยาตัวเล็กๆเลยเนาะ ป้าอะตั้มยูมีจ่าสิเลยสุดหรอมาดีอะไรมีจ่าสิบ้างป้าเชื่อเลยสุดอันเดียนเชื่อปีกาโอ้เจ้าจะมีการอันเดียนจะเห็นเดียกูจะเชื่อไม่ได้เพราะว่าส่วนเราเห็นกิจกรรมมันหมดอ่ะเอ้าตั้มยูน่าเลยไปถ้าบอกตายวุ้นสังเกตุอยู่ละว่าเลยอ๋อ ตาเลยตัวเลยป่ะไม่มีรู้สิเนี่ยเอาไปตาเจ้าหนูตาเจ้าหนูสิกูเลยกูนะตาเอ๋กูเปียกหมองกูจ้าทำไมสร้างแบบเดียวตัวนี้โอเคป่ะดีว่าตัวเลยแล้วนะตัวเนี่ยมีประโยชน์ แกก็ไม่รู้เรื่องอะไรเอ๊ะมาเลยนะมาเดี๋ยวโอ้ยดีดีมาหนูแบบตาเราผิวตาเลยอย่างเงี้ยฮ่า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 ฮ่
这个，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 这都还你阿爸表表刁米阿姐，嘿，阿祖你阿亲你搞哪无嘿？阿婆啊，嘿，阿妞表姐先，你看到吗？
ก็ไม่คุยไหนเนาะกูยังไม่รู้งาไม่มีรู้ตบอทาพี่เหรองาไปกับพี่สุชิยาไหมพาไปด้วยอ่ะงาเนี่ยหนักแค่ไหมกูงูเบี้ยวแม่กว่างาโอ้ยมองเลยจับมองแล้วจับเบี้ยวเสียไม่เชียวงาไปกับโจซาพี่วันนี้ไหมไอ้ก้องนี่ก้องนี่ตีละเดี๋ยวยูจะหน้าตาเนี่ยนู้นตบอทุ่นนี่โอ้นี่นู้นเนี่ยเอาเย็นพิงเราเว้ยตลอดจีเจ็คขนาดมาตีละถ้าบอกฮะเฮ้ยไอ้ข้าจะเรียนนี่ก็พี่เราเธอจะมีอะไรเปลี่ยนไหมนะเปลี่ยนเนาะเปลี่ยน
ော်တုံးတာပဲအီမီရေစကားကိုဒီလောက်ခရားရည်လို့ဒရဇက်ပြောနေတယ်ဟာအဲ့ဒါနှုတ်သီးကောင်းရှာမှမလို့ဘာလဲပြောဆောင်ဘာခေါ်လဲနေကရုပ်ရှင်မင်းမီးဆိုတဲ့အမြင်နဲ့ဘယ်ပေါင်းဆိုတာကြည့်ပြီးမြင်နေတာကိုဟဲ့ငါကတော့အဲ့လိုမမြင်ပါဘူးညမခါလေးကရိုးသားတယ်တတ်တိရှိတယ်နေလို့နှုတ်သီးကောင်းရှာပါလို့တခါမှမမြင်မိဘူးအီမီနေရလေအိမ်ထဲနေပြီးလောကကြီးကိုအမြင်ချင်းချင်းလေးနဲ့ကြည့်နေတော့ဒီလောက်ပဲမြင်တာပေါ့အဲ့ဒါကြောင့်လည်းနေအပြူဖြစ်လာသလားတော်ပြီတော်ပြီဒီစကားကငါ့ကိုစော်ကားတဲ့စကားပဲနှုတ်သားမီးနှစ်ယောက်ချတော့ငါဘယ်တော့မှဝင်မပါဘူးညတို့ကလို့မြင်မခါတော့သဘောတူချင်းလို့မတူချင်းလေးအိမ်မွားနေစားချင်းမချချင်းလေးငါလည်းမဆိုင်ဘူးနေရလေအပြူကြီးလို့ပြောတယ်တခါတည်းချက်ချင်းကိုမဆိုင်ဘူးဖြစ်သွားတာပဲမဆိုင်လို့မရအောင်အဲ့နိတူတော်ရဲ့နေနဲ့ဆိုင်ကိုဆိုင်တယ်ဒီမှာနေရစကားကိုပြောသိမပြောသိဘယ်တော့မှမစင်စားဘူးတဖက်လူဘလို့ခံစားရမလဲမစင်စားဘူးဘာသာပြတ်မှရှိရရှက်ပြောတော့တာပဲဟာတဖက်လူကရောငါစိတ်ကဘလို့ခံစားရမလဲဆိုတော့ထက်တွက်လို့လားအေးမီယာဒီလောကကြီးထဲမှာရှိတဲ့လူတွေအားလုံးကလေကိုပေတန်နဲ့ကိုတိုင်းနေကြတာကိုဘက်ကချင်းကိုမှန်တာကြီးပဲဒီမှာနေနဲ့ငါစကားပြောတာလေးကုန်နေငါ pressure ကြီးတက်တယ်နော်ကြိုင်နေနဲ့ငါထတ်တတ်ဖို့ပဲရှိတယ်အဲ့တော့မပြောတော့ဘူးဒီကောင်မလေးနဲ့ကိစ္စကိုငါမဆွေးနေတော့ငါပေါ့အပြတ်ပြောညှင်းလိုက်တော့ဟဲ့ဒီလိုဆုံးဖြတ်ပြီးပြီဆိုရင်လေတားစီမင်းမြန်ဖုတ်ဆက်လိုက်လေတော့じゃတားမျောလင့်နေုံပဲဆက်ရမှာပေါ့ဒါပေမဲ့ငါဆက်ရမှာတော့မဟုတ်ဘူးနင်းဆက်ရမှာဟမ်ဘာဖြစ်လဲလဲဆိုတော့ဒီကိစ္စကနင်းတယ်လာတဲ့ကိစ္စလीအဲ့တော့နင်းတယ်လာတဲ့ကိစ္စကိုနေရနေရှင်းငါကတော့တားနဲ့ထိတ်တယ်ပြီနင်းမတွေ့တတကြီးစမ်းကြီးစမ်းဘာနင်းတာဟိုစီကကိစ္စရယ်ဆိုရင်ငါ့ကိုအမြဲတမ်းခေါင်းခံနိုင်တယ်ဟဲ့ငါပြောမယ်ထင်တော့လားဟဲ့ငါသားစိတ်ဆင်းရဲမဲ့ကိစ္စမျိုးဆိုငါဝေးလာဝေးဘယ်တော့မှမပြောဘူးဟွန်းเฮ้ยครับท่านเอกตาไอ้อะไรนั้นน้ําจ๋าครับโค้ชไอ้กูตีบ่ไปลูดาบาตาเอ๋คอฟฟี่ตาก็มะเมเนี่ยอันดิเอมี่อ่ะตอกทุกเพลาชิในตัวเนี่ยอ๋อตาเลยอันดิเอมี่อ่ะตอกมาပြောเสียชิมิมี่อ่ะပြောเสียชิอ่ะตาเอาเลยတက္ကမလေးဦးမမေချစ်ဖို့မေတ္တာရှိဖို့ဆိုတာအချိန်တော့နည်းနည်းယူဖို့လိုတယ်ဗျာမမေရလေဗျာချိုးရှင်တွေကလည်းမပြောပါနဲ့ဗျာမမေစိတ်ထဲမှာရှိတဲ့အတိုင်းပြောတားနာတော့ဗျာအခုဒါစိတ်ထဲရှိတဲ့အတိုင်းပြောရတာမနေ့ကမှရွှေရှင်တွေကလည်းပြောလိုက်တာဗျာဒီတော့ခဏခဏတွေ့ဖို့လိုတယ်ဗျာဟုတ်ဒီလိုလေးတားရဲ့ဟိုตาเนี่ยเมมะขะเนี่ยอยู่ยินตาเมเมเนี่ยเนี่ยมาล่ะไอ้เหรอเมมะขะของตาเมเมก็นี้ๆกะๆเนี่ยเล่าหมดรู้เลยรู้ป่ะล่ะฮ่าอย่างน้อยเนี่ยซีซีมั้ยเปียว้าตาไล่ตาเมเมเอตาดิเมมะขะเนี่ยเมเมอะไรเหมือนอซ้อเนี่ยผิดเสียจริงนะเมเมอ่ะติล่ะเมเมใส่ซะเนาะเมเมผิดเสียจริงเนี่ยอันใดผิดอ่ะอ๋อตาตู่เมเมบอกเลยมั้ยพี่รอเมเมผิดเสียจริงอันใดตาซีซีมั้ยมั้ยถูกป่ะล่ะเมเมอ่ะตาตั้วเลยนิ้วเนี่ยตาก็ไม่ตอกดอกล่ะမတော်တော့ပါမမေရေမမေစရာအလိုစကားမျိုးကြားတာအရန်ဝမ်းတာပါလို့တပိုက်ပြေပါလို့ဝမ်းတာလို့ဒါတော့မမေဟဲ့ပါလေဟိုညမခလာရေလေကိုနဲ့ဘာမှပတ်သက်သေးတာမဟုတ်ဘူးနော်ပြုတ်ထုတ်ပြတဲ့ ID လေးသွားမလုပ်နဲ့ပြုတ်ထုတ်ပြတယ်လို့ငါဘလူးမှာမဟုတ်တာဟဲ့ဘလူးထက်တော့စိုးသေးတယ်လူတကိုယ်လုံးလဲ ID ကြီးပဲမင်းသမီးဆိုလောက်တော့ရှိပါ
မှာတော့ညှော်နေတဲ့ပုံမပေါက်ဘူးနော်။ဒါရင်ဘလို့နှိပ်ခွာမလဲလို့စဉ်းစားနေတဲ့ပုံပေါက်ပြီ။မမကြီးအဲ့လိုပဲအိုက်တင်ညားလိုက်ပြောချင်ပါဆောင်လေကော်ဖီတောက်ရင်စကားပြောကြတာပေါ့လာလာအေးစီစကားပြောကြအောင်လုစီယာရှီရတော့လုပ်လိုက်အောင်ဘယ်လောက်ထိစကားပြောတယ်လဲစမ်းကြည့်အောင်မိဝေးဖဝေးစောင်းမနေရတာဆိုတော့စားရတော့ရအဆင်ပြေလားပြီးပါရဲ့အန်တီအလုံးတူတူလုပ်တဲ့တငယ်ချင်းပေါင်းမိနေရဆိုတော့အားလုံးဝိုင်းလုံးဝဲစားပေါ့တယုံယုံနေမှာပေါ့အမေကဆိုရင်အလိသမီးလေးကိုစစ်ချမှာပေါ့။ဟာ။မမေးနဲ့မမေးရလဲ။သမီးကိုစိတ်မချပါဘူး။သမီးရှိအမြဲဖုန်းဆက်ပြီးတော့အချိုးချောင်းမင်းနေကြပါ။အမ။အတိတ်ကရွှေပကံမှာ။ဒါပေါ့။သမီးကချောတာကိုသူကပဲစိတ်ချပါ။သမီးကလေအန်တီကိုချောချင်တာအန်တီရဲ့။သမီးတငယ်ချင်းရဲ့ဆိုလို့ရှိရင်လေအန်တီရဲ့မျက်နှာလေးကိုစိတ်စိတ်ကြည့်ချင်တယ်လို့တဖော်ဖော်ပြောနေတာ။ဘဝအကျိုးပေးကံလို့ပဲပြောရမလားမပြောတတ်ပါဘူးသမီးရဲ့အခုသမီးနဲ့အန်တီနဲ့ဆုံရဲဆိုတာလေဒါအတိတ်ကံပါလို့ဆုံတာနော်ရေစက်ပါလို့ပေါ့ကဲတီမမတိတ်ပြောမနေနဲ့ငါတားနေတဲ့ဘဝတူတယ်ငါမပြောသေးဘူးနော်အာအန်တီသမီးဘက်ကမလိမ္မာရာရှိရင်သမီးကိုဆုံးမှာပါနော်သမီးကလိမ္မာမဲ့ပုံလေးပါအန်တီဆုံးမဖို့လုံမဲ့တော့မထင်ကဲသမီးကဖီလေးတော့လဲပြီးမှအနည်းနဲ့သမီးချန်ထဲမှာအေးစီစကားပြောကြတာပေါ့နော်အဒီပေါ်ခဏပြတ်လိုက်ပเออใช่มาแล้วนะมะค่ะชื่อหนูตองมาอายุเท่าไหร่แล้วโซโลชื่อมะค่ะนี่ยังไม่มายังไม่รู้ไม่ติดอ่ะสู้อึมบีโอมั้ยล่ะอึมบีอ่ะหมอบอึมบีลูกเดียวอ่ะกูไม่มีเงินหนาด้วยอ่ะนี่มะค่ะจับไปแล้วชื่อหนูตองไปแล้วนี่มะค่ะมันแน่หว่าสังหารอ่ะติดอ่ะกูไม่ยอมแล้วကိုမင်းနဲ့တွေ့ရခါကြလို့ရှင်ကွာကိုကိုမင်းပြောတဲ့စကားတွေကမင်းမခါတော့ဘူးခံစားရမယ့်စကားလုံးကိုဝမ်းနေရမယ့်စကားလုံးကိုစိတ်မကောင်းဖြစ်မယ့်စကားလုံးကိုပါရဲဆိုလို့ရှင်ကိုကိုကလည်းပြောတယ်နော်ကိုရဲ့ချစ်သူလေးဟာပြောတဲ့ကြည့်နေတာတော့ကြောက်ပြေဖို့ကကြိုးစားတာမမေကိုတမင်းမခါအရင်ကြောက်နေတာလို့ပြောမင်းနဲ့တွေ့လို့ရှိရင်ဆရာချစ်သူလေးဟာလို့ကြီးလို့ရမ်းတော့ကိုရဲ့ချစ်သူလေးဟုတ်ပါ你怎么叫我不回来坐下我妹妹啊她打我不给她吃饭没有你们看她打一点我就这一码哦我怎么叫你啊你们看我把她给你手机打好吧你啊不好嘞不如我刚才你的家人对啊你看啊我妹妹身体会不会记得你们看
姓啥？俺哥。顾妹妹的身边，比如说，顾妹妹的头发多，哇，真的，你妹妹姓啥？你妹妹叫什么？姓啥？顾妹妹的身边啊，你们怕不怕丢她的脸啊？哎呀，好吧，俺哥没看，俺哥没看，俺哥没看。 你们讲，等我一帮。大米不好嘛哩？啊，苦了没有？那买只有些面子面的，追我是卡表不？大米哎嘛，大米不让我不安的耶。有些面子面的，大米留的那猪猪巴呗，留呗哎的，留呗啥的，俺不吃。别多话么嘞，安的耶。 大曼路是多少钱？比买明天车上贵点。不多，那卡片几买嘞？安弟。姐，先生，小些面的面的皮多啊，刚我等面那边编辑啊。哦，等面啊，是卡片多少钱？没弄啊，没听到的啦。你上我，都俺老表。没话，安弟。等面啊，你谁他妈写的？没表得的。哦。我那上面有你的手了。 那我偏偏背不住，等你把老家家钱又被身上给了。行，俺爹打算让我等你就对了。没地方问题，等你有小妈，俺爹，哥，俺爹也打算对了，等你切开也没把握。对个没错呀，那么，等你也是干啥么啊？等你有偏见偏大吗？是干啥么说？对了，对了，你生了。 大曼路所以呢，真没有问题。阿姑都没有，阿弟路天猫家家的离家也大曼的，追下追呀，还一起到那里呢。好的，好的，追你的路，好的，追你那个。好的，好的，阿弟不要骗奶奶。这个路，大安弟大曼，咱们就这个。 咱们别搞白露，都别没意思了。俺得对的着呢。脾气吧，我对。大米啊，脾气没对他哦。大米有脾气不？阿妈，俺大妹子有事要问别人，你这边没朋友了，还留下来？没有。这姑姑有脾气嘛？我大米脾气吧。 俺弟不老为妹妹，他没嘛做么对他啊？哎对，他没不留嘛么偏爱俺弟。我偏了，你偏了嘛？你偏了嘛？对，来用，来用，来用。一宝，大宝，他没嘛做么对给他呗？偏偏他吧，他一着他一着不偏爱了。他说俺弟，他没偏爱伢子。 下吧，别的别，下吧别。你不想讲嘞，那你商量我呢。来个哪的米？好，给。别多大。妹妹。 你们看，今年不流行，妹妹呀，我都累了你，是吧？我都得了了，妹妹。都得得，收得了，我不怕打。这妹呀，都你看你，是吧？这要讲，这要面面，这要这面的看你几样吧？妹妹呀，来，咱俩也玩妹呀，来妹妹，我俺家都今年不流行，来都提前了。 我们来打耶，打没留米呀，是不？俺这刚买的第二回，俺这也没追回来，第二回追不回来。哎呀，俺就讲那我，俺爷，我们没来么偏了，我这卡表我压了，好的。大爷，啥卡说啊？他单表我搞那么好打，但是那件，这个生意里，打了六七片嘛，都那么没呢呀，吹嘛的也可嘛的，多嘛好不啦？ 啥表在这手里头？再跟这帮朋友聊呗，好不啦？就那么没留呢呀？俺帮几包的那么好？
ตุ๊กก็ก็ไอ้หลุถ่าได้ส่วนน่ะบลุลุอเส้นพี่มาเลยตุ๊กก็ก็ไอ้หลุถ่ามาหมอกดาตะโยตะเตลิสะสันเนี่ยหอมเนี่ยอ่ะเลยอีหมี่ฮะเลยนี่เนี่ยงาเนี่ยหมี่มาตะวันไม่กวยล่ะเนาะเนี่ยงาเป็ดกะมาปาไปดิบาพี่โหลไอ้กอมมานี่เป็ดกะอยู่เนี่ยไล่ไล่ไปปาเนี่ยล่ะเลยงาจิเนี่ยจาพี่เนาะเฮ้ยถ้าเนี่ยงาดูเว้ยดิตุ๊กซ้อน่ะก้องน่ะดิงาไม่เปล่ามันไม่ชื่อเลยเปล่าซะมาโอ้ฮะนี่ดูสิด
ပြောမိမိတို့ရံဖြစ်တယ်ဆိုတာလေတအားချစ်လို့ပဲလေနော်မိမခအကြောင်းသိကျင်နေဆိုရင်တော့နင်းနေတော့ချိန်ပေးဦးမိမိသူ့အကြောင်းဒီချက်ကပို့တည်ထပ်ပြီးလိလာချက်သေးတယ်ဟုတ်လားဟုတ်ကဲ့မိမိသဘောပါပဲလားဆိုတာတတ်ကောမိမိတော့တော့လားမတော်တော့မမေမမေနဲ့အန်ဒီပြောတော့ကြားရပြီဘိုက်ပြီပေါ့မတော်တော့တွားတော့ဖះရလေးပါလေသွားမလို့စဉ်းစားထားတာဒုက္ခပါပဲအခုတော့ဖြစ်ပြီခုမှဒီစကားပြောနေတယ်အနီးကလေးလာခြင်းတည်းပါလေပြောတော့တော့ပြောထားတယ်တော့တွေ့တော့မတွေ့ယူပါမရှိတော့ပြောအဲ့လိုလုံးမရဘူးလေငါနေရှိတယ်လို့ပြောထားပြီဟဲ့သွားပါစဉ်းရတယ်တော့ရတယ်ကိုတို့မာရီရှစ်ကိုရှစ်ကိုမာရီဟမ်အဲ့ဒီကမိုးလေးတွေကသမီးကိုသတိရနေတာသမီးရဲ့ဒါလေးသမီးထိုင်ပါထိုင်ထိုင်ကြာပါထိုင်ထိုင်အန်တီမွေးနေ့မှာပြောရွှင်ပါစေဒါအဲ့ဒီမွေးနေ့မှာသမီးရဲ့ဘတ်ဒေးကိတ်သမီးလေးကလိုက်သေးလိုက်တာသမီးကအဲ့ဒီမွေးနေ့မှာဘယ်လိုသိကိုကိုပြပြတော့တရားနေတည်းရဲ့ကဲပါသမီးရဲ့နောက်မှကတော့ပါထားလိုက်ပါအိမ်မို့လာပါအောင်ထိုင်ပါအောင်ရှင်ရှားရဲ့အန်တီရဲ့သမီးဒီကိတ်ကိုဘန်းနဲ့သွားထည့်လိုက်ရမယ်နော်ဟုတ်တယ်တရားကိုလောက်ခိုင်းလေရရဲ့အန်ဒီရဲ့အန်ဒီမွေးနေ့တော့သမီးကိုရလက်ပေးချက်ကအေးမီဟာလေးလိုက်ဆိုးလို့ဒီပေါင်းပြင်းနေဟုတ်ချင်ဝင်ဆိုင်ပြုကြုံလို့ခါလေအီဘောရက်တက်တော့ဟမ်တနေ့တခြားပိုင်ဆိုးပိုင်နေဖြစ်လာတော့ပြုံးပါတော့ပြုံးပါဆောင်းလုံးနေအန်ဒီကလာမယ်နော်ဟာအေးဒီနေ့တော့ဒီကစုပေးရအောင်လေကျမ်းမာပါစေချမ်းသာပါစေကိုချစ်တဲ့သူနဲ့အိုအောင်မင်းအောင်ပေါင်းရပါစေလို့အင်းမရဲ့ငါသိပါလေနေရာလေးသိရှိရောက်တာပဲငါစိတ်ထဲကနေစုပေးနေတာနော်
เจ๊ซึ่งเดี๋ยวมาเองแอนดี้แอนดี้ตั้มมีน่ากูคนนั้นแล้วทับพี่แอคาจ้าลูกเฉลี่ยจีเอ็มมาตั้มมีแบบชอยาพุทธาเช็ดตาเจ้าตั้มมีแบบกองลบไปไหมแอนดี้แอนดี้พามาเราเอาเนาะแอนดี้ยิงยิงลีนี่อะไหมแอนดี้ตั้มมีไม่ว่าไม่เนี่ยตั้มมีน่ากูคนนั้นทับพี่แอคาจ้าลูกเฉลี่ยแอนดี้ตั้มมีเป็นลูกความเลยกูก็ขอตัวลูกมีไม่ลูกความอ่ะ ถ้าบอกมิมิหรือเวกความมาบอกตะมีเนาะกูล่ะมิมิสุริยะโควะตะมาสันเลยเนาะเกนมึงนั่นเลยขอจีบเอาตะมีเอตะมีขอไหมนะนี่ขอจีนี่ นี่ตะมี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 เนี่ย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 ตะม
อ้าวกูตัวอะไรนี่กูจะมาลุกเสียเสียตัวเลยนะนี่สองกูดูกล้องมึงรู้ป่ะมาเลยอ่ะกูเลยเนี่ยเต้ยนี่เลยกูดูเวลากูรู้บ่ว่าจะรู้ชื่อไหมเพราะว่าเดี๋ยวกล้องกูไปเอ๊ะบ้างาเปียวเท่าเนี่ยนะจ๊ะเฮ้ยอันนี้พี่อาเป็นอะไรนี่แต่สั่งอีด่าอันนี้แต่ไม่อะไรอันนี้ผมพี่อาเป็นเวลาอ่ะฮัลโหลบ้านอะไรแค่เนี่ยมาเว้ยแต่ไม่อะไรที่นี่กูตัวยิ่งยากอ่ะอันนี้ยากอีกแล้วเฮ้ยเลยกูดูดิ ไปเอาสุดมาเลยรู้สึกกูเกลียดเกลียดพี่เสียไว้ยังอันนี้ไม่ช่วยวางกูจ้ะเลยดีนี่นะเปลี่ยนเปลี่ยนพี่เสียอันนี้เปลี่ยนเราบอกว่าน้องบอกอันนี้อันนี้ไม่เปลี่ยนหมดตั้งยาที่แป้งอยู่ยาวเลยอันนี้ไม่เป็นไรปีพอได้หมดเลยอันนี้อะไรล่ามันหนาตั้งยี่ต้อนจะเป็นไรกันนะเป็นอันนี้เปลี่ยนเร็วเดี๋ยวอันนี้เอาไปโยงเลยทำมาเลยโอ้โหว่าทำมาตั้งยี่ต้อนเลยนะ ลูกตัวด้วยนะลูกตัวด้วยนะอันนี้ลูกไปสูบไปเนี่ยตุ้มย้ายหมดเลยแต่ละทีฮะพยายามเอาเนี่ยไม่รู้เลยลูกเป็นเสียอะไรเอ๊ะลูกก็ตัวจะมาจ้าเปล่าอ๋อแล้วไม่ชัวร์จิ้มยาอะไรหมดใจอ่ะอาเปียวมาเลยแต่พี่เป็นเอ็งเบี้ยวไงวิบวิบอยากให้เวเนี่ยพี่อีบุรัดเต็มอ่ะกูจะอาเปียวเด็ดเต็มอีบุรัดเต็มอ่ะกูพยายามให้เนี่ยเวลาใจงั้นเราตู้ไทยเราบุกไปจ้าตู้ยังมันนี่แต่ยังมาเสียอยู่กันเนาะไอ้ชัวร์จิ้มยาลู
ตะมี้ตะมี้เนี่ยตึกมานะเว้ยตะมี้เอ้พยาบาลเลยอ่ะดิอะคู่โดอะคิวยองนี่ช่วยดอกฮ่าคุณน่ะเนี่ยอวายนี่น่ะตะช้าสิตะช้าสิอะยาบ่จับดิสิดอกอะตะมี้อะติล่ะตะมี้เปี่ยวล่ะอะเมียวเมียนะติดสิดาเว้ยเนาะไอ้นี่เนาะไม่ต้องมาบ่ตะมี้ตะมี้พยาบาลก็ช่วยให้มั้ยเนาะอ๋ออีๆโถๆๆว่าตะเนี่ยมาเลยอ๋อ ไม่ได้มาบัญชีเนี่ยกูคิดว่าง้อพยาบาลง้อแล้วก็เนี่ยตัวตัวโอ้เปลี่ยนเสียละง้อบอกกับง้อพยาบาลว่าเอ๊ะตัวว่าอะไรก็ตัวว่าอะไรก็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 ว
哎，你看，这怎么？这就是偏心过来家呀，来。
三连板，这毛都够能吹的。他们这一道嘛，你们看到里面的？看到。他说的先我三爷奶奶，比如先阿妈就来三楼门口这里面啊。เนี่ยอ้าหน่าเลยจ้าเนี่ยนี่อ้าหน่าง่าบาเนี่ยไม่เสร็จนี่เลยเฮ้นี่อ่ะไม่ตั้วได้เลยช่วยมาสิพี่นี่กูโจ้ซะเนี่ยเลยอ้าก้าวเปียวนี่ล่ะยูซะน่ะดีก้าวมานี่ลาลูกเปลี่ยนตั้วได้มานี่ตุ้มเนี่ยปัดตัดได้เปลี่ยนๆคันซาไปตุ้ยๆโดมตุ้ยๆตุ้ยจ้ะซีเรียเลยตอกไล่ย่าอ่ะเมียวๆเว้ยตุ้ยๆเลยตุ้ยจ้ะเลยซะง่าเกยซะง่าคันได้ยินพี่ได้เนาะกูตุ้งหาซันตัด ตัวชูงาตีอย่างนี้สกัดเบี้ยวราสูระงาใส่ใจงูไปจ้าละชูงบิวใส่ใจไม่จ้าตัวไปลุกอย่างนี้เลยฮะยังไม่เช้าละเอาตะโคมาเจียนเบี้ยวนี่เลยอะไรเอางามาใจถ้าลูกจี้อะเบี้ยวยิงคันนี่ไล่บ้าละพาเลยตะโคมาเจียงาตะโคมเบี้ยวตัวใส่ก็เบี้ยวเบี้ยวเอ๊ะไม่ใจผู้สูเลยตะโบมาดูยังมาดูเลยจ้าซ้อซ้อซีซีอะเบี้ยวเบี้ยวไล่กูหาตะพันไม่เคลียร์ไม่เสร็จตัวพี่เนี่ยดีเลยตอกายอยากเดียว ตาผมไม่ดูแล้วแม่เมียได้แม้ตาตะโบจ่านี่ลูกงาตู่สั่นตัดเนี่ยดีกำมาลียุ่ยๆๆๆลุกจีซะมางาตะช้าแม่งกลิ่นงาตาเอาชัดๆไปซะไล่ปูเนี่ยมึงไปซะมาเลยอ้างาตาเสียเว้ยช่อๆละละเลยฮะลาบิซัดแท้กำมาลีมาป้องลูกยุ่ยเสียตางวยเนี่ยบ่เฮ็ดเลยกูชาไปบ่ไปซะไล่เอาแม่เอ้ยเลยนี่มาไอ้ลูกไปซะแม่ตูชินเลย ปีดาเว้ยนี่เปียวมาอาหน่าเองงาเปียวไปมั้ยตะบ้อไม่ถูกกูหุบปีล่ะเฮ้ยนี่แหละไอ้หลูเปียวแล้วมันผิดติวเลยนี่ไอ้หลูตั้วเปียวเลยตั้วตาตีได้คาจรเซ็งไม่ค้านผิดทําบ่รู้ข่าวไปเอ็มเยนี่แหละง่างาอีซิซิเนเนะไอ้กิซอพอผิดหลูเนี่ยง่าหลูลาไปเซ็งๆจังลงหนิแล้วไม่ตีบ่กูนี่เนี่ยสภาเปียวง่าต้วยเราต้วยเราจะเซ็งๆจังเอามีอ้าต้วบ่ต้วบ่หาเนี่ยอ่ำได้นี่เปียวนี่ล่ะกูเฮ้ยอ้าไปกําบ่บ่เว้ยเ
Hey, cepat nak balu ya le. Mau dia apa dia le? Pernah mana? Pernah mana? Tiga. Balu. Lepas kau nak tunggu sok tunggu sok. Hey, mana dia ni ya? Jauh le. Ini ngah, ini cepat. Hey, jadah mojo. Kita mana ini lembah cepat le, tadi. Oh, nah, ngah korak hari ini. Hey, aku korak hari ya. Aku nua malam nua. คนละครเดียวคนนัวเลยมันนัวแล้วนี่มันตีไปเลยเนี่ยเนี่ยพาเชิดเชิดตัวสมัยเนี่ยนี่เลยเป็นคนไปเอาหรอกนัวตีไปเลยนัวแบบนัวแบบทำไมไม่เลยสมัยนัวเลยนัวเลยวันนี้อันนี้อันนี้อ๋อจ้าจ้าจ้า ยาวยาวอีหล่าอันนี้ว่าเห็นแค่นี้เองจริงๆลิซี่รู้เลยอาชีพอะไรอ่ะวิบูชาเราเวียนนี่ล่ะอันนี้เองอันนี้เป็นแม่หมาบ่ไม่เป็นแม่หมาบ่ตัวนี้เราเลี้ยงจ้าเลี้ยงดีกว่าล่าเลี้ยงดีต้องเป็นอันนี้จ้าต้องมีจ้าเลยต้องมีจ้าเลยล่ะเอ้ยเร็วๆต้องมีจ้าเลยภาษาอังกฤษไปอยู่ใช่หรือเปล่าไม่เป็นอันนี้เป็นอันนี้แกเล่าให้ฟังจ้าไม่มีเวจ้ะไม่มีเวจ้ะส่วนชาติศาสตร์ของเราจะทราบอ่ะเราจะจงมาบ่อันน
လည်းအစီအထွက်ကုန်ပြီအန်တီကြီးကလည်းဘာဖြစ်လို့လဲအန်တီရဲ့အန်တီမလုပ်ခဲ့ဘဲနဲ့များအန်တီမိဘာမှချက်မှလဲအော်ဒါအစင်းလေးအစင်းကြော်လေးကြော်ပါလေအစင်းကြော်အစင်းကြော်လို့ဆိုရင်ခေါင်းလိုက်ပြရမယ်ရင်ဆိုအခွန်ထားလိုက်ပါအော်ဒီသမီးလေးကလုတ်တာပဲလုတ်လုတ်လုတ်ဘယ်လိုကြော်မေးလာရင်လေးချက်ရောမယ်아무도래뒤쳐오래잘해봐야돼이거뭐뭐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 ตายแม่มีมาตัวบาดแม่ต้องมามาดิโหแม่ตริหลุๆผิดตัวล่ะบาตายโหตะเมินเลยก็ลุกไล่ตามนี่ก็ไม่หอบป่าวแม่ๆไม่มาข้าวต้องมามาแม่ตายแม่ๆโหขึ้นละไปล่ะแม่ๆอะคู่มาเราไม่ต้องมามาแน่หรอกเปียอกโล่นลุ่นกูบีเปียแม่ๆเอ้ยตาแลอยวยยောက်นี่บาเปียตาฉิดแต่เม้งกะเลียวแม่ๆตาขอลาเปียမမေသဘောတူခြင်းအောင်စောင့်နေ။တာချစ်သူကိုမမေအနီးကလေးလာခြင်းနဲ့ဆိုလို့မမေရဲ့ဆန်တော်သားလိုက်လျောခဲ့။ဒါပဲမမေကအခုလိုမျိုးဖြစ်တာဘယ်ကောင်းမလဲဗျာ။မမေတော်ပြီမမေကအခုချိန်ကစပြီးတော့မမေရဲ့အပြုံးတွေအမဲ့တွေကြားထဲမှာမင်းမခေါက်တမထားနိုင်တော့ဘူး။ကိုကောင်မေမမေက။မမေရဲ့အကြည့်တစ်ချက်တော်မှာတာသူ့ဘုံမတက်ရောက်စေချင်တော့အခုလိုဖြစ်တဲ့ကိစ္စမှာတာမှာတော်တော်အများကြီးရှိတယ်မမေ။ตาแม่ไม่น่ามาไม่นี่ไหนหรอกตาแม่ไม่ขาดสิไปตั้วออกมาเนี่ยตาเหรอนี่บอกป้าป้าชูสนะนี่อะยังฉิ่มแหนูบีนี่อะยังออมมีแก่ได้ยุศินโลกนี่เยมานะเตียจองสุลุ่นไหนเลยสุบิเวนี่ตึกฉิ่ดแต่ตาอูเลยสุลุ่นไหนมีล่ะโอเคเห็นแล้วตาง่าบัวมาอี้จี้ซงเลยตาไม่ชี้ลงเพียงมาบาเสร็จแล้วงายไม่ติดหรอกมาบาลงอ่ะนี่บัวมาตาอี้จี้ซงเลยไม่ซ้อมไม่หนูสู้ตาติดฉิบไปเลยตาแม่นูไปเลยสู้แล้วไม่มาขันนี่ตะโบตุดูได้มั้ยကလေးဘာမှရွေးချယ်စရာမရှိဘူးခုတော့လည်းသဘောတူရတော့မို့ခုတော့ပါပါလေမြမခဒီတဲ့အေးရတာနောက်ကြရနော်အေးရနိုးတာတော့ခေါင်းကြည်လာလူတော့နောက်ဖြစ်နေတာဘာမှမဖြစ်ပါဘူးအေးရတာနောက်ကြရမို့အေးရရမှာကြောက်ပြစဉ်းစားရတယ်ဘာစဉ်းစားနေကိုကဘယ်နေပြန်မလဲကိုကမပြန်တော့မိမခနာမှာတသက်လုံးနေဖို့အတွက်ကိုဆုံးဖြတ်ပြီးတော့ထွက်လာ你们看
你把给上去。好、哦，俺你倒别拉破了。郭大哥，先来多嘞。大米，俺你大米有拉比刀嘛？那个大米耶。大米婆妈，俺你留开米家里着，俺你有拿来比困了比吧？大米困了比多少嘞？俺你给我什么搞嘛？俺你有怎么没笑？俺爹也彪子个，俺爹也没，怎么人还没有了？俺你郭大哥郭边好娃吧？郭大哥，先来多嘞。你们看哎，你们看我表皮多少你们看那嘛，我这带了你屋里我送些表拿给俺，我你们看那么快呢？大米，大大米有得吃吧嘞？哥，俺弟俩大吃得了大米哦，俺弟吃奶嘛呗？大米呢？大俺弟得保住吧嘞，哥。怎么不敢对我老看啥给俺们嘛？俺们就跑都外找，怎么老俺那么看了？俺们那不得也毛嘞？怎么老俺找多哩？这种人俺们变嘛哟？好吧，妹妹啊，没有嘞，他说请你别给别人。过去嘛，大陆你也会不话哦。过把大姑妹，今天没要紧啊，偏来弄些，没有偏马路的。大爷，去哪了？现在啊，我们还有一些车拉给我家来不呢。爸爸。不如，嫂嫂啊，大米俺爹有点方便呀。大米啊，得有上呢。好，他说他给漂亮不过。俺爹啊嘞，大米一片嘛，俺爹有丢了被掉一把嘛嘞。得有上你家娃子。咋？咋了？得有上你娃妹妹，可好了妹妹了。咋耶？俺咋想我呀？咱女的留着的。我没来呀，那俺家没那米也咋呗？这老好累了他。他忙不对耶，没管到来的。阿女，这还话着，他明天我都跑出来耍的开来。阿弟呀嘞，他有啥没呀？我帮他明天。哥，阿弟呀都跑出来。他我也没看。给阿龙来身边多加杯，他那都没呀嘞。阿弟一米开内的，比比比比我都有啥能呀嘞？他说。他说你也找你家一波，他不哈，真说话的有真来耶。